ຄວາມຂັດແຍ່ງກໍເບິດໄປ, ຈີນກໍບໍ່ກ້າ, ຈີນບໍ່ກ້າເດ້. ພີ່ນ້ອງຕ້ອງເຂົ້າໃຈວ່າ ຖ້າອາເມລິກາມາ, ຈີນມັນຍອມອາເມລິກາແລ້ວ ແລະ ມີຫວາມັນຊິມາຂັດແຍ່ງອາເມລິກາໃນເອຊຽນ. ດຽວນີ້ມັນຢາກໃຫ້ອາເມລິກາມາຊື້ລົດໄຟລາວນີ້ນະ. ມັນບໍ່ໄປບໍ່ມາແລ້ວນີ້ນະ. ຄັນຄົນລາວນອກມາ ລົດໄຟກໍຊິແລ່ນດີ. ຄັນມີຕັ້ງແຕ່ຄົນລາວໃນນີ້ ເງິນໃສໄປຈ້າງລົດໄຟທ່ຽວໄປທ່ຽວມານະ? ນະ ມັນບໍ່ໄດ້ກຳໄລ. ອີກ 50 ປີ ອີກ 100 ປີກໍບໍ່ໄດ້ກຳໄລ. ມີແຕ່ຫຼຸບທຶນ. ນີ້ ສຸດທ້າຍພີ່ນ້ອງ ອ່າວໄທ ອາເມລິກາຄຳແບັກມາລົງທຶນນະ. ນາຍົກທ່ານຍິ່ງລັກຟັງເອົານະ, ທ່ານແພທອງທານຟັງເອົານະ. ຖ້າປະເທດໄທເປີດອ່າວໄທໃຫ້ສຳປະທານ, ພະມ້າຕົກໄປ, ຂະເໝນຕົກໄປ, ບັນຫານັ້ນນະ. ບັນຫາໃຫຍ່ໆຄືໃຄ? ວ້າແດງ. ຖ້າຈະໄປເອົາວ້າແດງມາເປັນບັນຫາ, ໄທຈະໄປຮ່ວມມືກັບລາວໄປລົບວ້າແດງ. ໂອ້ໂຫ ພີ່ນ້ອງ, ຊອກຫາເລື່ອງແລ້ວ ເກີດສົງຄາມ. ວ້າແດງມັນເຕັມຢູ່ໃນໄທນັ້ນເຍອະ, ມັນແປງເປັນພົນລະເຮືອນຢູ່ໃນໄທ. ລຸງໄປຊຽງໃໝ່ຮູ້ຈັກເລີຍ, ຮູ້ເລີຍ. ລຸງໄປຢູ່ຫັ້ນນະ 6 ເດືອນ, ໄປເບິດ, ລຸງໄປເບິດທຸກຈອກທຸກແຈ, ລຸງຮູ້ໝົດ. ມີວ້າແດງຢູ່ເວີຍ, ມີການເຄື່ອນໄຫວລັບໆຢູ່ເວີຍ. ນັ້ນ ມັນມາໄດ້ຈັ່ງໃດ? ມັນຢູ່ເທິງພູຢູ່ ແຕ່ມັນລົງມາລຸ່ມເດ້ນະ. ແຕ່ວ່າຄົນໄທຮູ້ຈັກໄໝ? ໄມ່ຮູ້, ຜົມໄມ່ຮູ້. ວ້າແດງ ບາງເທື່ອມັນກໍເປັນຄົນພະມ້າ ວ້າແດງ, ບາງເທື່ອມັນກໍເປັນຄົນລາວ, ບາງເທື່ອມັນກໍເປັນຄົນຈີນ, ບາງເທື່ອມັນກໍເປັນສີເທົາໃດ໋. ມັນບໍ່ໄດ້ເປັນທະຫານວ້າແດງໃສ່ໝວກມາໃດ໋, ໃສ່ປືນອາກ້າມາໃດ໋, ບໍ່ໄດ້ແມ່ນໃດ໋ນະ. ແມ່ນບໍ່ ຈັສມິນ? ດັ່ງນັ້ນ ໃນຕອນນີ້ຖ້າຈະປາບວ້າແດງນັ້ນ ໃຄເປັນສັດຕູວ້າແດງ? ອາເມລິກາ. ອາເມລິກາໝາຍຫົວວ້າແດງຢູ່ແລ້ວ. ໃຄເປັນຜູ້ໜູນຫຼັງວ້າແດງ? ອ້າຍຈີນ. ອາເມລິກາຮູ້ໄໝ? ຮູ້. ດັ່ງນັ້ນ ບັນຫາໃນເອຊຽນທີ່ແກ້ໄດ້ຄືອາເມລິກາ. ຜົມຟັງລຸງ ຜົມງົງມາກວ່າຊັ້ນ. ອະໄລໜຶ່ງ ອະໄລສອງ ອະໄລສາມ ອະໄລສີ່. ໄມ່ຕ້ອງງົງ. ພູດຊັດຂະໜາດນີ້ຍັງງົງເຫຼີ? ໂອ້ຍເນາະ ຕາຕາຣາ ເຈົ້າງົງເຫຼີ? ເລື່ອງມັນຊັດຂະໜາດນີ້ ຈະງົງທຳໄມ? ຈະໃຫ້ພູດພາສາໃດອີກນີ້ນະ? ກໍບອກແລ້ວວ່າສັດຕູຂອງປະເທດໄທຄືວ້າແດງ ຄືສີເທົາ. ອັນນີ້ເຂົາຮ້ອງວ່າ proxy ຂອງຈີນ. ຈີນຈະທຳເອງໄມ່ໄດ້, ເຂົາຕ້ອງສົ່ງຕົວແທນ. ຕົວແທນຂອງຈີນຄືໃຄ? ພໍ່ຄ້າ, ພໍ່ຄ້າຜິດກົດໝາຍ, ພໍ່ຄ້າຢາເສບຕິດ, ວ້າແດງ, ສີເທົາ, ສີ່ຢ່າງນະ. ອັນນີ້ໜ້າສາກຂອງຈີນ ທີ່ຈະລຸກລານເອເຊຍມາແບບນີ້. ຖ້າຈະສົ່ງລັດຖະບານໄປເຮັດ, ຖ້າຈະສົ່ງທະຫານໄປທຳໄມ່ໄດ້, ຕ້ອງສົ່ງສີມືດໄປ, ຕ້ອງສົ່ງສີເທົາໄປ, ຕ້ອງສົ່ງຢາເສບຕິດໄປນະ. ພູດໃຫ້ຟັງຂະໜາດນີ້ແລ້ວຍັງງົງ, ຈະໃຫ້ພູດພາສາໃດ? ຜົມໄມ່ໄດ້ພູດພາສາລາວນີ້, ພູດພາສາໄທນະ. ພູດເປັນພາສາໄທຍັງງົງນະ ຫຼືແກ້ງໄມ່ເຂົ້າໃຈເດີ? ເປັນທະຫານເຫຼີ? ເປັນຕຳຫຼວດເຫຼີ? ຍັງໄມ່ເຂົ້າໃຈ. ຮະ? ພູດຂະໜາດນີ້ໄມ່ເຂົ້າໃຈ, ກໍຍັງວ່າແກ້ໄຂບັນຫາ. ຈະຈັດການກັບວ້າແດງ ໄມ່ຕ້ອງຈັດການເອງ, ໄມ່ຕ້ອງໄປຮ່ວມມືກັບວ້າແດງ. ຖ້າໄປຮ່ວມມືກັບວ້າແດງ ໝາຍຄວາມວ່າຄຸນຮ່ວມມືເປັນໂຈນ. ຄວາມໝາຍງ່າຍໆ, ຢາກຈະຮ່ວມມືກັບລາວໄປລົບວ້າແດງເຫຼີ? ຢາກໄປຮ່ວມມືກັບຄອມມິວນິດ, ສະແດງວ່າຄຸນຕ້ອງເອົາໄປເປັນຄອມມິວນິດແລ້ວໄປລົບນະ. ແລ້ວລົບກັບວ້າແດງເຫຼີ? ວ້າແດງມີບັນຫາກັບຄອມມິວນິດ, ແລ້ວຄຸນຈະໄປເອົາບັນຫາຂອງເຂົາມາເຫຼີ? ແນ່ ເມື່ອກ່ອນອາເມລິກາຈະລົບຄຸນຊາ, ຄຸນກໍຍັງຮ່ວມມືກັບອາເມລິກາລົບຄຸນຊາ. ມາແຕ່ໃສ? ຄຸນຊາກໍວ້າແດງນັ້ນແຫຼະ. ເຂົ້າໃຈແລ້ວບໍ່? ລູກນ້ອງວ້າແດງ ລູກນ້ອງຄຸນຊາກໍແຕກອອກມາກໍເປັນເຈົ້າຍອດເສິກຫັ້ນເດ. ເຫັນບໍ່? SSC ພວກທະຫານ SSC ນັ້ນ ຂອງທີ່ແຕກຝ່າຍໄປຈາກເຈົ້າຍອດເສິກ ແລ່ນໄປປະສົມກັບວ້າແດງ ແລ່ນໄປປະສົມກັບຈີນ. ໃນຕອນນີ້ໂດດດ່ຽວດຽວດາຍແລ້ວນະ. ລຸງໄມ່ຮູ້ຈັກນະ ລຸງທຳທ່າໄມ່ຮູ້ວ່າອະໄລມັນເກີດຂຶ້ນ. ລຸງທຳທ່າໄມ່ເຫັນນະ ແຕ່ລຸງໄປ ລຸງພູດພາສາໄດ້ ລຸງຮູ້ຈັກວ່າມັນເກີດອະໄລຂຶ້ນນະ. ດັ່ງນັ້ນແຫຼະ ທາງອອກທີ່ດີທີ່ສຸດກໍບອກແລ້ວ ຢ່າງົງກໍງົງເຖາະ ລັດຖະບານຈະງົງກໍງົງຕໍ່ໄປ. ຖ້າມັນເຂົ້າໄປ ຖ້າເຈົ້າໄປຕິດພັນກັບລາວແລ້ວ ວ່າຈະຊ່ວຍລາວ ວ່າຈະກືນກິນລາວ ຢ່າຝັນເດີ ລາວນອກເຂົາມີຕາຢູ່ເດີ ຢ່າຝັນເດີ ອາເມລິກາເດີ ຢູ່ນີ້ເດີ ນີ້ເດີ ລາວນອກເຂົາເປັນອາເມລິກາໄດ໋ທ່ານ. ລາວນອກເຂົາເປັນໂດນັລ ທຣຳໄດ໋ທ່ານ. ໂດນັລ ທຣຳຄືໃຜ? ຄືອາເມລິກາ ຄືລາວ. ລາວເຂົາເປັນໂດນັລ ທຣຳ ເຂົາເປັນນັ້ນນະ ເຂົາເປັນໄບເດັນ ກັບເຂົາເປັນນັ້ນໂດນັລ ທຣຳໄປແລ້ວລາວນະ. ແລ້ວເຈົ້າວ່າຊິກິນຫົວລາວງ່າຍໆ ບໍ່ໄດ້ແມ່ນໃດ໋. ທີ່ການກະທຳທຸກວັນນີ້ ເຂົາຈັບຕາຢູ່. ຖ້າເຂົາຈະລົງໂທດ ເຂົາກໍລົງໂທດໄດ້ນະ. ເຂົາບອຍຄອດ ເຂົາກໍບອຍຄອດໄດ້ນະ. ນີ້ ຕ້ອງຮູ້ຈັກນະຄັບ ຕ້ອງຮຽນຮູ້ນະ. ຕອນນີ້ປະເທດໄທຮ່ວມມືກັບມະຫາອຳນາດ ດ້ານເສດຖະກິດ ດ້ານການເມືອງ ຄວາມສຳພັນທີ່ດີ. ຢ່າລືມອະດີດ ແລະ ອະນາຄົດ. ອະດີດມີຄວາມໝາຍ ອະນາຄົດກໍມີຄວາມໝາຍ. ເອົາແຄ່ນີ້ ຈົບແຄ່ນີ້. ທະທະທະລາ ຕ້ອງໄປສຶກສາຄຳພູດຂອງລຸງໜ່ອຍນະຄັບ. ກະລຸນາສຶກສາໃຫ້ດີ ທີ່ລຸງພູດນັ້ນເປັນຄວາມຫວັງດີທັງນັ້ນ. ບາງຄັ້ງຄົນອາດຈະໄມ່ເຂົ້າໃຈວ່າລຸງພູດອະໄລ ສື່ສານອະໄລ ໄມ່ເປັນໄລເນາະ. ກໍບອກ ເພາະວ່າມັນມີສ່ວນເດ້. ຖ້າປະເທດໄທເຂົາເຈົ້າລອດ ເຂົາປອດໄພ ເຮົາກໍລອດ. ເພາະລູກລາວຫຼານລາວຢູ່ໃນເມືອງໄທຕັ້ງເຍອະ ເຂົາກໍໄປເຮັດງານຢູ່ຫັ້ນ. ລາວກັບໄທຂາດກັນໄມ່ໄດ້ ຖ້າໄມ່ພູດກໍໄມ່ໄດ້. ຄວາມປາດຖະໜາເລິກໆຂອງຄົນລາວກໍຢາກໃຫ້ປະເທດໄທຈະເລີນ ແລະ ຫຼຸດຈາກການເສດຖະກິດແບບທີ່ອາເມລິກາບີບຢູ່ນີ້. ຖ້າປະເທດໄທຫຼຸດໄມ່ອອກ ດີ້ນໄມ່ຫຼຸດ ບໍລິສັດໄທເຈັ້ງ ຄົນລາວກໍໄມ່ມີງານທຳ. ມີຄ່າ ຄວາມຈິງ ຖ້າປະເທດໄທໄປໄມ່ໄດ້ ຄົນລາວກໍຢູ່ໄມ່ໄດ້. ບັ້ງອົກຊີເຈນຢູ່ໃນເມືອງໄທ ຫັນໃຈເຂົ້າ ຄົນລາວກໍຕ້ອງການບັ້ງອົກຊີເຈນຂອງປະເທດໄທນະ. ຂອບຄຸນມາກໆຄັບ. ຄົນອີສານໄມ່ຖິ້ງກັນນະ ໄມ່ຖິ້ງກັນ. ອີສານ people would never forget Lao people. Thank you. ເອົ້າ ຮ່ວມມືກັນເທົ່ານີ້. ຂໍລາພາຈາກ ພົບກັນໃໝ່ໃນມື້ອື່ນ. ລາຕີສະຫວັດ Good night. Bye bye. See you tomorrow. Thank you. ອາເດີແມງ ພົບກັນໃໝ່. Bye bye. Good night. Bonne nuit. ລາຕີສະຫວັດ. Bon après-midi.